ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩܐ ܘܬܫܥܝܬܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܒܫܡ ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܚܩܪܐ ܘܐܝܩܪܐ ܠܬܠܝܬܝܘܬܐ ܡܫܒܚܬܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܐܚܘܢܘ̈ܬܝ ܘܚܬܘ̈ܬܝ، ܫܠܡܐ ܕܡܪܢ ܥܡܘܟܘܢ. ܡܟܪܙܬܐ ܡܢ ܟܬܒܐ ܩܕܝܫܐ. ܡܨܠܝܡܘܢ ܒܘܬ ܕܝܢ، ܐܚܢܢ ܪ̈ܓܘܬܐ ܒܛܝܠ̈ܐ ܙܒܘܢ̈ܐ ܘܚܛܝ̈ܐ. ܐܢܐ ܝܘܢ ܐܚܘܢܘܟܘܢ ܡܚܝܠܐ، ܫܡܫܐ ܝܘܚܢܢ ܒܢܝܡܝܢ، ܡܫܡܫܢܐ ܕܥܘܡܪܐ ܕܡܪܝ ܝܘܣܦ ܚܢܢܝܫܘܥ، Chandler, Arizona. ܐܕܝܘܡ topic ܕܝܢ ܒܬ ܗܘܐ ܒܘܬ ܫܗܘܬܝܬ̈ܐ ܕܓܘ ܥܠܡܐ. ܐܝܢܐ ܩܡ ܟܠ ܡܢܕܝ، ܡܟܦܚ ܪܫܢ ܩܡ ܡܠܟܐ ܕܡܠܟ̈ܐ، ܘܡܪܡܚ ܐܝܕܬܢ ܠܫܡܝܐ ܘܐܡܪܚ: ܒܒܢ ܕܒܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܨܒܝܢܘܟ، ܕܐܟܝ ܕܒܫܡܝܐ ܐܦ ܒܐܪܥܐ. ܗܒ ܠܢ ܠܚܡܐ ܣܘܢܩܢܢ ܐܕܝܘܡ ܝܘܡܐ، ܘܫܒܘܩ ܠܢ ܓܢܗܢ ܕܐܟܝ ܕܐܦ ܐܚܢܢ ܫܒܘܩ ܠܢ ܠܕܐܢܝ ܕܥܒܕ ܠܗܘܢ ܓܢܗܐ ܥܠܢ. ܠܐ ܡܥܒܪܬ ܠܢ ܢܣܝܘܢܐ، ܐܠܐ ܦܪܩ ܠܢ ܡܢ ܒܝܫܐ، ܣܒܒ ܕܝܘܟ ܝܠܗ ܡܠܟܘܬܐ ܘܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ، ܐܡܝܢ. ܐܚܘܢܘ̈ܬܝ ܘܚܬܘ̈ܬܝ ܡܘܚܒ̈ܐ ܕܡܪܢ، ܬܡܘܢ ܩܪܚ ܡܘܕܠܐ ܓܘ ܐܓܪܬܐ ܕܝܥܩܘܒ ܫܠܝܚܐ، ܩܦܠܐܘܢ ܕ4، ܡܢ ܓܪܓܐ ܕ1 ܗܠ ܓܪܓܐ ܕ4. ܒܐܡܪܐ ܝܠܗ: ܡܐܝܟܐ ܝܢܐ ܓܘܘܟܘܢ ܦܠܫ̈ܐ ܘܡܩܪ̈ܨܘܝܬܐ؟ ܠܐ ܐܬܝ ܡܢ ܫܗܘܬܝܬ̈ܐ ܕܦܠܫܐ ܝܢܐ ܓܘܘܟܘܢ؟ ܒܒܥܝܐ ܝܬܘܢ ܐܝܢܐ ܠܝܬ ܠܘܟܘܢ، ܒܩܛܠܐ ܝܬܘܢ ܘܒܐܟܘܠܐ ܝܬܘܢ، ܘܠܐ ܝܬܘܢ ܒܫܩܠܐ ܡܢܕܝ ܕܒܥܝܬܘܢ. ܒܦܠܫܐ ܝܬܘܢ ܘܡܩܪܘܨܐ، ܠܝܬ ܠܘܟܘܢ ܣܒܒ ܕܠܐ ܝܬܘܢ ܒܛܠܒܐ. ܘܐܝܡܢ ܕܒܛܠܒܐ ܝܬܘܢ، ܠܐ ܝܬܘܢ ܩܒܘܠܐ ܣܒܒ ܚܠܛܐ ܒܛܠܒܐ ܝܬܘܢ، ܬܪܣܝܬܘܢ ܫܗܘܬܝܬܘܟܘܢ. ܝܐ ܙܢܝ̈ܐ، ܠܐ ܝܬܘܢ ܒܝܕܥܝܐ ܐܢ ܥܒܕܝܬܘܢ ܪܚܡܘܬܐ ܥܡ ܐܗܐ ܥܠܡܐ ܒܥܒܕܐ ܝܬܘܢ ܕܫܡܢܝܘܬܐ ܥܡ ܐܠܗܐ؟ ܟܠ ܡܢ ܕܓܒܐ ܪܚܡܘܬܐ ܕܐܗܐ ܥܠܡܐ ܕܫܡܢ ܕܐܠܗܐ ܝܠܗ. ܐܚܘܢܘ̈ܬܝ ܘܚܬܘ̈ܬܝ ܡܘܚܒ̈ܐ ܕܡܪܢ، ܓܘ ܕܐܗܐ ܐܓܪܬܐ ܕܝܥܩܘܒ ܫܠܝܚܐ ܡܠܘܦܢ ܝܠܗ، ܒܐܡܪܐ ܝܠܗ، ܒܩܘܪܢ ܝܠܗ ܒܘܩܪܐ، ܒܐܡܪܐ ܝܠܗ: ܡܐܝܟܐ ܝܢܐ ܓܘܘܟܘܢ ܐܢܐ ܦܠܫ̈ܐ ܘܡܩܪ̈ܨܘܝܬܐ، ܝܥܢܝ ܗܡܙܡܬܐ ܕܩܝܒܬ ܠܐܘܚܕܕܐ؟ ܒܐܡܪܐ ܝܠܗ: ܠܐ ܝܢܐ ܒܐܬܝܐ ܡܢ ܫܗܘܬܝܬ̈ܐ ܕܝܢܐ ܦܠܫܐ ܓܘܘܟܘܢ؟ ܒܐܡܪܐ: ܒܒܥܝܐ ܝܬܘܢ ܐܝܢܐ ܠܝܬ ܠܘܟܘܢ. ܟܠ ܡܢܕܝ ܒܐܟܘܠܐ ܝܠܗ ܒܪܢܫܐ ܐܕܝܘܡ ܝܘܡܐ. ܐܘܦܢ ܕܝܠܗ ܚܪܒܐ، ܐܝܢܐ ܒܐܟܘܠܐ ܝܠܗ، ܒܥܝܐ ܐܘܦ ܐܝ ܕܗܘܝ ܠܗ ܡܐܟ ܕܗܘ ܐܢܫܐ ܕܐܝܬ ܠܗ. ܐܦܢ ܕܝܠܗ ܚܪܒܐ ܕܐܟܝ ܕܐܡܝܪܢ. ܒܐܡܪܐ ܝܠܗ: ܒܩܛܠܐ ܝܬܘܢ ܘܒܐܟܘܠܐ ܝܬܘܢ. ܗܡܙܘܡܐ ܝܠܗ ܒܣ ܕܚܘܒܐ ܕܒܪܢܫܐ، ܚܘܒܐ ܕܝܗܘܐ ܡܪܝܐ ܐܠܗܐ ܕܝܠܗ ܙܪܝܥܐ ܓܘ ܨܕܪܐ ܕܒܪܢܫܐ، ܓܘ ܠܒܐ ܕܒܪܢܫܐ. ܒܐܡܪܐ: ܒܩܛܠܐ ܝܬܘܢ. ܐܝܡܢ ܕܝܠܗ ܚܕ ܒܐܟܘܠܐ ܒܚܕ، ܒܩܛܠܐ ܝܠܗ ܗܘ ܚܘܒܐ ܕܒܪܢܫܐ ܕܐܡܝܪܗ ܡܪܝܐ ܐܠܗܐ: ܡܚܒܘܢ ܚܕ ܠܗܘ ܐܚܪܢܐ. ܒܩܛܠܐ ܝܬܘܢ ܕܗܘ ܚܘܒܐ ܒܠܒܘܟܘܢ. ܘܒܐܟܘܠܐ ܝܬܘܢ، ܘܒܐܡܪܐ ܠܐ ܝܬܘܢ ܒܫܩܠܐ ܡܢܕܝ، ܝܥܢܝ ܠܝܬ ܦܝܕܐ ܒܝܗ. ܐܘܦܢ ܕܝܬ ܒܩܛܠܐ ܗܘ ܚܘܒܐ، ܗܘ ܐܝܩܪܐ، ܘܒܐܟܘܠܐ ܝܘܬ ܒܚܒܪܘܟ ܝܢ ܒܚܒܪܬܟ، ܠܐ ܝܬܘܢ ܒܡܛܝܐ ܠܚܕ ܦܝܕܐ. ܒܐܡܪܐ ܝܠܗ: ܒܦܠܫܐ ܝܬܘܢ ܘܡܩܪܘܨܐ، ܒܦܠܫܐ ܘܗܡܙܘܡܐ ܕܪܩܘܒܠ ܕܐܘܚܕܕܐ، ܘܒܐܡܪܐ ܠܝܬ ܠܘܟܘܢ ܣܒܒ ܕܠܐ ܝܬܘܢ ܒܛܠܒܐ. ܘܒܐܡܪܐ ܐܦܢ ܐܝܡܢ ܕܝܬܘܢ ܒܛܠܒܐ، ܠܐ ܝܬܘܢ ܩܒܘܠܐ، ܡܪܝܐ ܐܠܗܐ ܠܐ ܝܠܗ ܝܗܒܠܘܟܘܢ، ܣܒܒ ܠܐ ܝܬܘܢ ܒܛܠܒܐ ܡܢܕܝ ܕܡܢ ܠܥܠ، ܒܛܠܒܐ ܝܬܘܢ ܡܢܕܝ ܕܐܪܥܐ، ܡܢܕܝ ܕܝܠܗ ܥܝܢܘܟܘܢ ܫܗܘܬܐ ܐܠܗ، ܠܒܘܟܘܢ ܒܚܫܐ ܐܠܗ. ܚܕ ܐܢܐ ܡܚܝܐ ܠتاتو، ܠܒܘܟ ܒܚܫܐ ܝܠܗ، ܒܥܝܬ ܡܚܬ تاتو. ܡܪܝܐ ܐܠܗܐ ܡܘ ܝܗܒܠ ܠܘܟ ܩܕ ܥܒܕܬ ܗܘ ܡܢܕܝ ܚܪܒܐ ܠܦܓܪܘܟ؟ ܒܐܟܘܠܐ ܝܘܬ ܚܒܪܘܟ ܐܝܬ ܠܗ ܬܪܝ ܐܬܘܡܒܝܠ، ܒܥܝܬ ܗܘܝ ܠܘܟ ܬܠܬܐ. ܚܒܪܬܟ ܐܝܬ ܠܗ ܦܠܢ ܟܢܬܐ، ܐܦ ܐܢܬ ܓܪܓ ܗܘܝ ܠܟ. ܠܐ ܝܬܘܢ ܒܛܠܒܐ ܡܢܕܝ ܕܝܠܗ ܡܢ ܠܥܠ. ܐܡܝܪܗ: ܛܠܘܒܘܢ ܡܠܟܘܬܐ ܕܐܠܗܐ ܘܙܕܝܩܘܬܐ. ܡܘܢܫܝܐ ܝܘܚ ܐܢܐ ܡܢܕܝܢ̈ܐ ܐܕܝܘܡ ܝܘܡܐ. ܡܢܝ ܡܢܢ ܐܚܘܢܘ̈ܬܝ ܘܚܬܘ̈ܬܝ، ܗܘ ܡܢܕܝ ܩܕܡܝܐ ܒܬܪ ܨܠܘܬܐ ܕܦܪܩ ܠܗ ܝܐ ܡܪܝܐ ܐܠܗܐ، ܗܒܠܝ ܡܠܟܘܬܐ ܕܝܘܟ، ܣܗܡܐ ܡܠܟܘܬܐ ܕܫܡܝܐ ܘܗܒܠܝ ܙܕܝܩܘܬܐ. ܟܡܐ ܡܢܢ؟ ܛܘܒܐ ܠܕܗܘ ܐܢܫܐ ܕܝܗܒ ܗܕܟ. ܒܐܡܪܐ ܝܠܗ ܠܐ ܝܬܘܢ ܩܒܘܠܐ ܣܒܒ ܚܠܛܐ ܒܛܠܒܐ ܝܬܘܢ، ܒܛܠܒܐ ܝܬܘܢ ܡܢܕܝ ܕܝܠܗ ܒܐܡܪܐ ܡܨܘܝܐ ܫܗܘܬܝܬ̈ܐ ܕܝܘܟܘܢ. ܒܐܡܪܐ ܝܐ ܙܢܝ̈ܐ، ܒܩܪܝܐ ܝܠܗ ܙܢܝ̈ܐ ܩܐ ܕܐܢܝ ܕܠܐ ܢܛܪܝ ܦܘܩܕܢܐ ܕܡܪܝܐ ܐܠܗܐ. ܒܐܡܪܐ ܠܐ ܝܬܘܢ ܒܝܕܥܝܐ ܐܢ ܥܒܕܝܬܘܢ ܪܚܡܘܬܐ ܡܢ ܕܐܗܐ ܥܠܡܐ، ܝܥܢܝ ܥܒܕܝܬܘܢ ܚܘܪܘܬܐ، ܐܢ ܢܦܠܝܬܘܢ ܒܬܪ ܫܗܘܬܝܬ̈ܐ ܕܐܗܐ ܥܠܡܐ، ܒܐܡܪܐ ܠܐ ܝܬܘܢ ܒܝܕܥܝܐ ܕܫܡܢܝܘܬܐ ܒܥܒܕܐ ܝܬܘܢ ܥܡ ܐܠܗܐ؟ ܗܕܝܐ ܚܕܟܡܐ ܒܬ ܐܡܪܝ، ܗܝܓܗ ܡܘܕܝ ܥܒܕܚ ܐܚܢܢ؟ ܟܘ ܡܢܕܝ ܠܐ ܥܒܕܚ. ܐܚܘܢܘ̈ܬܝ ܘܚܬܘ̈ܬܝ، ܗܝܟ ܚܕ ܡܢܢ ܠܐ ܦܪܩ ܠܗ ܓܢܗ ܒܕܐܢܝ ܗܡܙܡܝܬ̈ܐ ܘܥܠܕܝ ܠܗ ܓܢܗ. ܟܠ ܡܢܕܝ ܕܝܠܗ ܦܓܪܘܟ addicted ܐܠܗ، ܕܡܚܒ ܠܗ، ܒܥܒܕܘܟ ܝܠܗ ܕܫܡܢ ܥܡ ܐܠܗܐ. ܟܠ ܡܢܕܝ ܕܦܓܪܘܟ ܟܐ ܥܒܕ ܠܗ، ܟܐ ܡܚܒ ܠܗ، ܘܕܝ ܐܙܠܬ ܒܬܪ ܕܗܘ ܡܢܕܝ ܕܡܚܒ ܠܗ ܦܓܪܘܟ ܒܘܫ ܡܢ ܐܠܗܐ، ܒܗܘܝܐ ܝܘܬ ܕܫܡܢ ܥܡ ܐܠܗܐ. ܐܝܢܐ ܡܠܘܦܢ ܝܠܗ ܛܠܒܚ ܓܘ ܨܠܘܬܐ ܡܢ ܡܪܝܐ ܕܠܐ ܫܟܘܬܐ ܡܢܕܝ ܕܝܠܗ ܨܦܝܝ ܩܐ ܪܘܚܢ. ܣܒܒ ܐܚܘܢܘ̈ܬܝ ܘܚܬܘ̈ܬܝ، ܐܚܢܢ ܟܠܢ ܐܪ̈ܚܐ ܝܘܚ ܘܢܘܟܪ̈ܝܐ ܠܕܐܗܐ ܐܪܥܐ. ܠܐܟܐ ܝܘܚ ܩܐ ܚܩܪܐ ܕܫܡܐ ܕܡܪܝܐ ܐܠܗܐ، ܩܕ ܚܝܚ ܩܐ ܚܩܪܐ، ܠܐ ܩܐ ܡܘ ܐܟܠܚ، ܡܘ ܠܒܫܚ، ܡܘ ܥܒܕܚ. ܬܡܘܢ ܩܪܚ ܓܘ ܐܓܪܬܐ ܩܕܡܝܬܐ ܕܡܪܝ ܝܘܚܢܢ ܐܘܢܓܠܣܛܐ، ܩܦܠܐܘܢ 2، ܓܪܓܐ ܕ16 ܗܠ ܓܪܓܐ ܕ17. ܒܐܡܪܐ ܝܠܗ: ܣܒܒ ܟܠ ܡܢܕܝ ܕܐܝܬ ܒܥܠܡܐ، ܫܗܘܬܐ ܕܥܝܢ̈ܐ ܘܫܘܗܪܐ ܣܦܝܩܐ ܕܚܝ̈ܐ، ܠܐ ܝܠܗ ܡܢ ܒܒܐ، ܐܠܐ ܡܢ ܥܠܡܐ ܝܠܗ. ܥܠܡܐ ܘܫܗܘܬܝܬ̈ܗ ܒܥܒܪܐ ܝܢܐ، ܐܝܢܐ ܗܘ ܕܥܒܕ ܨܒܝܢܐ ܕܐܠܗܐ ܦܐܫ ܠܥܠܡ. ܝܥܢܝ ܗܡܙܘܡܐ ܝܠܗ ܒܣ ܫܗܘܬ ܕܝܠܗ ܓܘ ܕܐܗܐ ܥܠܡܐ، ܕܠܐ ܢܦܠܚ ܒܬܪܗ، ܘܫܘܗܪܐ ܣܦܝܩܐ ܠܕܐܢܝ كبرياء ܕܒܪܢܫܐ ܕܝܠܗ ܒܛܝܠܐ. ܒܐܡܪܐ ܐܢܝ ܡܢܕܝܢ̈ܐ ܟܠܗ ܒܬ ܐܬܝ ܘܛܘܪܝ ܘܒܬ ܐܙܠܝ. ܫܗܘܬܐ ܝܘܬ ܕܚܕܬ ܒܚܕ ܫܗܘܬ ܐܝܬܠܘܟ، ܒܥܝܬ ܐܙܠܬ ܠܚܕ party ܕܝܠܗ ܡܠܝܬܐ ܫܪܝܚܘܬܐ، ܚܫ ܠܘܟ 3 ܣܥܬ̈ܐ، 4 ܣܥܬ̈ܐ ܚܕ ܝܘܡܐ، ܦܪܩ ܠܗ، ܚܫ ܠܗ، ܥܒܪܗ. ܡܘ ܩܢܐ ܠܘܟ؟ ܚܕ ܡܢܕܝ ܩܢܐ ܠܘܟ، ܒܝܫܘܬܐ ܡܘܥܒܪ ܠܘܟ ܓܘ ܚܝܘܟ، ܘܦܪܫ ܠܘܟ ܪܘܚܢܐܝܬ ܡܢ ܡܪܝܐ. ܟܘ ܦܝܕܐ ܠܝܬ ܓܘܗ، ܫܒܘܩ ܡܢ ܚܪܒܝܘܬܐ ܩܐ ܚܝܘܟ. ܐܝܢܐ ܡܠܘܦܢ ܝܠܗ ܩܕ ܩܢܚ ܠܚܝ̈ܐ ܒܢܛܪܬܐ ܕܦܘܩܕܢܐ ܕܡܪܝܐ، ܥܒܕܚ ܨܒܝܢܐ ܕܡܪܝܐ ܐܠܗܐ. ܗܘ ܡܢܕܝ ܕܝܠܗ ܒܛܠܒܐ ܡܢܢ ܡܪܝܐ ܐܠܗܐ ܥܒܕܚ ܠܗ. ܩܪܚ ܓܘ ܐܘܢܓܠܝܘܢ ܕܡܬܝ، ܩܦܠܐܘܢ ܕ5، ܡܢ ܓܪܓܐ ܕ27 ܗܠ ܓܪܓܐ ܕ28. ܒܐܡܪܐ ܝܠܗ: ܫܡܥ ܠܘܟܘܢ ܕܦܝܫ ܠܗ ܐܡܝܪܬܐ، ܠܐ ܥܒܕܬ ܓܝܪܘܬܐ. ܐܝܢܐ ܐܢܐ ܒܐܡܪܐ ܝܘܢ ܐܠܘܟܘܢ، ܟܠ ܡܢ ܕܓܫܩ ܠܒܟܬܐ ܒܫܗܘܬܐ، ܗܪ ܒܗܝ ܥܕܢܐ ܥܒܕ ܠܗ ܓܝܪܘܬܐ ܥܡܗ ܓܘ ܠܒܗ. ܝܥܢܝ، ܐܚܘܢܘ̈ܬܝ ܘܚܬܘ̈ܬܝ، ܐܢ ܗܡܙܘܡܐ ܝܠܗ ܒܚܠܛܐ ܒܣ ܕܐܢܝ ܐܢܫ̈ܐ ܕܙܢܝ، ܟܐ ܙܢܝ، ܝܥܢܝ ܟܐ ܬܡܡܝ ܠܗ ܙܢܝܘܬܐ ܒܦܘܠܚܢܐ. ܒܐܡܪܐ ܝܠܗ ܫܡܝܥܐ ܝܬܘܢ ܗܘ ܕܙܢܐ ܚܛܝܬܐ ܝܠܗ. ܐܝܢܐ ܡܪܢ ܝܫܘܥ ܡܫܝܚܐ ܒܐܡܪܐ ܝܠܗ ܗܘ ܕܓܫܩ ܒܥܝܢܐ، ܒܢܝܬܐ، ܐܢ ܫܗܘܬ، ܒܙܢܝܐ ܝܠܗ. So، ܠܐܟܐ ܕܥܪܚ ܨܚܨܝܚ ܓܢܢ، ܐܢ ܥܝܢܐ ܫܗܘܬܐ، ܒܩܪܝܐ ܝܠܗ ܡܠܟܐ ܕܡܠܟ̈ܐ ܡܪܢ ܝܫܘܥ ܡܫܝܚܐ ܙܢܝܐ. ܗܡ ܒܣ ܟܐ ܝܠܗ ܚܕ ܕܝܬܘܢ ܒܐܡܪܐ، ܗܝܓܗ ܡܘܕܝ ܝܬ ܒܝܗ؟ ܟܘ ܡܢܕܝ ܠܐ ܝܘܚ ܥܒܕܐ. ܐܚܘܢܘ̈ܬܝ ܘܚܬܘ̈ܬܝ، ܐܢܐ ܚܒܪ̈ܢܐ ܡܚܚ ܠܗܘܢ ܠܒܢ ܘܪܓܫܚ ܒܝܗ، ܘܗܘܚ ܢܛܪ̈ܢܐ ܠܦܘܩܕܢܐ ܕܡܪܢ ܕܠܐ ܬܠܩܚ. ܩܪܚ ܓܘ ܐܓܪܬܐ ܕܝܥܩܘܒ ܫܠܝܚܐ، ܩܦܠܐܘܢ 4، ܡܢ ܓܪܓܐ ܕ7 ܗܠ ܓܪܓܐ ܕ8. ܒܣ ܗܘܝܡܘܢ ܙܒܛ ܠܐܠܗܐ، ܐܝܢܐ ܟܠܝܡܘܢ ܕܠܩܘܒܠ ܠܣܛܢܐ ܘܒܬ ܥܪܩ ܡܢܘܟܘܢ. ܩܪܒܢܘܢ ܠܐܠܗܐ ܘܒܬ ܩܪܒܢ ܠܟܣܠܘܟܘܢ. ܚܠܠܘܢ ܐܝܕܬܘܟܘܢ ܐܚܬܘܢ ܚܛܝ̈ܐ ܘܕܟܝܡܘܢ ܠܒܘܬܘܟܘܢ ܐܚܬܘܢ ܦܘܠܝ̈ܐ ܒܪܥܝܢܘܟܘܢ. ܡܕܘܝܢ ܝܠܗ ܓܘ ܕܐܢܐ ܓܪ̈ܓܐ ܕܗܘܚ ܙܒܛ ܠܐܠܗܐ، ܗܘܚ ܨܘܡܐ، ܗܘܚ ܒܨܠܘܬܐ، ܩܕ ܡܨܚ ܪܚܩܢܚ ܡܢ ܚܛܝܬܐ ܘܡܢ ܫܗܘܬܐ ܓܘ ܕܐܗܐ ܥܠܡܐ. ܒܐܡܪܐ ܝܠܗ ܩܪܒܢܘܢ ܠܟܣ ܐܠܗܐ. ܐܢ ܠܐ ܐܬܚ ܒܝܬܐ ܕܐܠܗܐ ܘܠܐ ܫܡܥܚ ܠܗܡܙܡܢ ܕܡܪܝܐ ܘܠܐ ܕܒܩܚ ܒܐܝܕܢ ܟܬܒܐ ܩܕܝܫܐ، ܕܐܟܝ ܒܬ ܩܪܒܢܚ ܠܡܪܝܐ، ܐܚܘܢܘ̈ܬܝ ܘܚܬܘ̈ܬܝ؟ ܐܝܢܐ ܐܢ ܥܒܕܚ ܠܗܘܢ ܐܢܐ ܡܢܕܝܢ̈ܐ ܘܐܬܚ ܦܪܦܠܚ ܘܪܦܚ ܠܗܘܢ ܚܛܝܬ̈ܢ ܩܡ ܐܩܠܐ ܕܡܠܟܐ ܕܡܠܟ̈ܐ ܡܪܢ ܝܫܘܥ ܡܫܝܚܐ، ܗܘ ܒܬ ܦܚܠ ܠܢ، ܗܘ ܒܬ ܢܛܪ ܠܢ، ܒܬ ܗܝܪ ܠܢ، ܗܘ ܒܬ ܚܝܐ ܓܘ ܚܝܢ. ܘܐܝܡܢ ܡܪܢ ܝܫܘܥ ܡܫܝܚܐ، ܚܝܠܐ ܕܪܘܚܐ ܕܩܘܕܫܐ ܚܝܐ ܓܘܢ، ܣܛܢܐ ܠܐ ܡܨܐ ܟܠܐ ܕܪܩܘܒܠܢ، ܒܠ ܒܬ ܥܪܩ، ܣܒܒ ܐܚܢܢ ܒܬ ܗܘܚ ܚܝܠܢ̈ܐ ܒܚܘܒܐ ܕܡܪܢ ܝܫܘܥ ܡܫܝܚܐ ܕܒܚܝܐ ܝܠܗ ܓܘ ܠܒܘ̈ܬܢ. ܩܪܚ ܓܘ ܐܓܪܬܐ ܩܕܡܝܬܐ ܕܦܛܪܘܣ ܫܠܝܚܐ، ܩܦܠܐܘܢ 2 ܡܢ ܓܪܓܐ ܕ11. ܒܐܡܪܐ ܝܠܗ: ܡܘܚܒ̈ܝ، ܦܪܦܘܠܐ ܝܘܢ ܒܝܘܟܘܢ ܕܐܝܟ ܬܘܬܒ̈ܐ ܘܢܘܟܪ̈ܝܐ ܕܒܩܝܬܘܢ ܓܢܘܟܘܢ ܡܢ ܫܗܘܬܝܬ̈ܐ ܕܦܓܪܐ، ܟܐ ܦܠܫܝ ܕܠܩܘܒܠ ܓܢܐ. ܡܕܘܥܢ ܝܠܗ ܟܬܒܐ ܩܕܝܫܐ ܕܝܘܚ ܢܘܟܪ̈ܝܐ ܘܐܪ̈ܚܐ ܠܕܐܗܐ ܐܪܥܐ. ܡܕܘܥܢ ܝܠܗ ܒܐܡܪܐ ܕܒܩܘܢ ܝܠܗ ܗܪ ܗܕܟܐ ܓܢܘܟܘܢ ܢܘܟܪ̈ܝܐ ܘܐܪ̈ܚܐ ܠܕܐܗܐ ܐܪܥܐ، ܕܥܝܡܘܢ، ܐܪ̈ܚܐ ܝܬܘܢ، ܪܚܩܘܢ ܡܢ ܫܗܘܬ. ܫܗܘܬ ܓܘ ܕܐܗܐ ܥܠܡܐ ܒܬ ܡܬܠܩܐ ܠܘܟܘܢ، ܒܬ ܠܒܠܐ ܠܘܟܘܢ ܠܕܝܘܢ ܡܙܕܝܢܬܐ. ܒܠ ܗܘܚ ܡܫܬܡܥܢ̈ܐ ܘܢܛܪ̈ܢܐ ܦܘܩܕܢܐ ܕܡܪܝܐ ܐܠܗܐ ܩܕ ܩܢܚ ܠܚܝ̈ܐ ܕܠܐܒܕ. ܩܪܚ ܓܘ ܐܓܪܬܐ ܕܦܛܪܘܣ ܫܠܝܚܐ ܩܕܡܝܬܐ، ܐܓܪܬܐ ܩܕܡܝܬܐ، ܩܦܠܐܘܢ ܩܕܡܝܬܐ، ܩܦܠܐܘܢ 1 ܦܚܠܬܐ، ܓܪܓܐ ܕ14 ܗܠ ܓܪܓܐ ܕ16. ܒܐܡܪܐ ܝܠܗ: ܐܝܟ ܒܢܘܢ̈ܐ ܡܨܝܬܢ̈ܐ، ܠܐ ܕܒܩܝܬܘܢ ܒܫܗܘܬܝܬ̈ܐ ܩܕܡܝ̈ܐ ܕܐܝܬ ܗܘܐ ܠܘܟܘܢ، ܐܝܡܢ ܕܝܬܘܢ ܗܘܐ ܓܘܝܗܝ ܕܠܐ ܝܕܥܬܐ. ܐܝܢܐ ܕܐܟܝ ܕܗܘ ܕܩܡ ܓܒܝ ܠܘܟܘܢ ܩܕܝܫܐ ܝܠܗ، ܗܕܟܐ ܐܘܦ ܐܚܬܘܢ ܗܘܝܡܘܢ ܩܕܝܫ̈ܐ ܒܟܠܝܗܝ ܐܘܪ̈ܚܬܘܟܘܢ. ܣܒܒ ܟܬܝܒܐ ܝܠܗ: ܗܘܝܡܘܢ ܩܕܝܫ̈ܐ ܕܐܟܝ ܕܐܢܐ ܩܕܝܫܐ ܝܘܢ. ܡܠܘܦܢ ܝܠܗ ܓܘ ܕܐܗܐ ܩܦܠܐܘܢ ܩܕܡܝܬܐ ܓܪܓܐ ܕ14، ܒܐܡܪܐ ܝܠܗ: ܐܝܟ ܒܢܘܢ̈ܐ ܡܨܝܬܢ̈ܐ، ܝܥܢܝ ܗܘܚ ܡܨܝܬܢ̈ܐ، ܡܫܬܡܥܢ̈ܐ، ܘܗܘܚ ܪܚܩܐ ܡܢ ܫܗܘܬ. ܒܐܡܪܐ ܝܠܗ: ܠܐ ܕܥܪܚ ܠܕܗܘ ܒܪܢܫܐ ܥܬܝܩܐ ܕܝܘܚ ܗܘܐ ܠܒܝܫܐ، ܕܝܘܚ ܗܘܐ ܓܘ ܚܛܝܬܐ، ܟܣܢܚ ܗܘܐ ܘܗܡܙܡܚ ܗܘܐ ܘܚܠܛܚ ܗܘܐ ܘܓܘ ܚܛܝܬܐ ܘܓܘ ܒܘܣܡܐ ܕܐܗܐ ܥܠܡܐ. ܒܠ ܒܐܡܪܐ ܝܠܗ: ܗܘܝܡܘܢ ܩܕܝܫ̈ܐ. ܐܕܝܘܡ ܝܘܡܐ ܥܕܢܐ ܕܐܡܪܚ ܕܘܠ ܥܒܝܕܘ ܓܢܗ ܩܕܝܫܐ، ܩܕ ܐܡܪ ܚܣ ܠܝ، ܚܣ ܠܝ، ܠܐ، ܠܐ، ܠܐ. ܐܚܘܢܘ̈ܬܝ، ܩܡܘ ܠܐ؟ ܡܪܝܐ ܐܠܗܐ ܒܐܡܪܐ ܝܠܗ، ܐܗܐ ܦܘܡܐ ܕܡܪܢ ܝܠܗ ܒܐܡܪܐ: ܗܘܝܡܘܢ ܩܕܝܫ̈ܐ. ܝܥܢܝ ܡܥܢܝܐ ܕܩܕܝܫ̈ܐ ܗܘܚ ܪܚܩܐ ܡܢ ܚܛܝܬܐ، ܡܢ ܟܠ ܠܟܐ. ܗܘ ܐܢܫܐ ܕܗܘܐ ܡܫܬܡܥܢܐ ܠܚܒܪܐ ܕܐܠܗܐ، ܕܐܝܬ ܠܗ ܗܝ relationship ܚܝܠܢܬܐ ܥܡ ܡܪܝܐ ܐܠܗܐ، ܘܡܨܝܬܢܐ ܝܠܗ ܘܢܛܪܢܐ ܠܦܘܩܕܢܐ ܕܡܪܝܐ ܐܠܗܐ ܘܪܚܩܐ ܡܢ ܚܛܝܬܐ، ܗܐ، ܒܬ ܗܘܐ ܩܕܝܫܐ. ܩܪܚ ܓܘ ܐܓܪܬܐ ܕܬܪܝ ܛܝܡܬܐܘܣ، ܩܦܠܐܘܢ 2 ܡܢ ܓܪܓܐ ܕ22. ܒܐܡܪܐ ܝܠܗ: ܥܪܘܩ ܡܢ ܫܗܘܬܝܬ̈ܐ ܕܥܠܝܡܘܬܐ ܘܪܚܘܛ ܒܬܪ ܙܕܝܩܘܬܐ ܘܗܝܡܢܘܬܐ ܘܚܘܒܐ ܘܫܠܡܐ ܥܡ ܐܢܝ ܕܩܪܝ ܠܡܪܢ ܒܠܒܐ ܕܟܝܐ. ܝܥܢܝ ܒܐܡܪܐ ܝܠܗ ܥܪܘܩ ܡܢ ܫܗܘܬܝܬ̈ܐ ܕمراهقة ܕܐܡܪܚ ܠܗ ܒܥܪܒܝ، ܕܥܠܝܡܘܬܐ، ܕܐܢܫܐ ܕܐܡܪܚ ܠܐ ܝܕܥ ܓܘ ܡܘܕܝ ܐܗܘܠ ܝܠܗ. ܐܕܝܘܡ ܝܘܡܐ ܒܫܡܥܐ ܝܘܚ ܚܕܟܡܐ ܐܒܗ̈ܐ، ܥܕܢܐ ܕܚܙܝ ܒܢܘܢ̈ܐ ܠܝܬ ܠܗܘܢ ܚܒܪܬܐ، ܒܐܡܪܐ ܝܢܐ ܗܐ ܒܙܕܥܐ ܝܘܚ ܠܒܢܘܢ̈ܢ، ܒܥܝܚ ܒܢܘܢ̈ܢ ܗܘܝ ܠܗܘܢ girlfriend. ܐܚܘܢܘ̈ܬܝ ܘܚܬܘ̈ܬܝ، ܡܢ ܓܒܐ ܕܬܚܡܢܝܬܘܢ ܗܕܟܐ ܬܚܡܢܬܐ ܒܛܠܬܐ، ܬܚܡܢܘܢ ܐܡܪܘܢ ܒܢܘܢ̈ܢ ܒܥܝܚ ܠܗܘܢ ܓܘ ܥܘܡܪ̈ܢܐ، ܒܢܘܢ̈ܢ ܗܘܝ ܓܘ ܕܣܬܐ ܕܙܡܪ̈ܐ، ܙܡܪܝ ܩܐ ܡܫܝܚܐ. ܠܐ ܬܚܡܢܘܢ ܒܕܐܢܝ ܡܢܕܝܢ̈ܐ ܒܛܝܠ̈ܐ ܕܡܚܛܝ ܠܗܘܢ ܩܐ ܒܢܘܢܘܟܘܢ ܘܡܬܠܩܝ ܠܗܘܢ. ܐܠܗܐ ܗܝܪ ܗܕܟܐ ܐܒܗ̈ܐ. ܐܠܗܐ ܒܗܪܢ ܠܗܘܢ ܚܝ̈ܐ. ܬܡܘܢ ܩܪܚ ܓܘ ܐܓܪܬܐ ܩܕܡܝܬܐ ܕܛܝܡܬܐܘܣ ܩܦܠܐܘܢ 6 ܓܪܓܐ ܕ11. ܒܐܡܪܐ ܝܠܗ: ܐܝܢܐ ܐܢܬ ܝܐ ܐܢܫܐ ܕܐܠܗܐ، ܥܪܘܩ ܡܢ ܕܐܢܝ، ܪܚܘܛ ܒܬܪ ܙܕܝܩܘܬܐ ܘܙܕܘܥܬܐ ܕܐܠܗܐ ܘܗܝܡܢܘܬܐ ܘܚܘܒܐ ܘܚܡܠܬܐ ܘܡܟܝܟܘܬܐ. ܟܠ ܚܕ ܡܢܢ ܕܐܡܪ ܐܢܐ ܐܢܫܐ ܕܐܠܗܐ ܝܘܢ، ܙܕܝܥܢܐ ܕܐܠܗܐ ܝܘܢ، ܡܗܘܡܢܐ ܝܘܢ، ܒܐܡܪܐ ܝܠܗ ܥܪܘܩ ܡܢ ܕܐܢܝ ܡܢܕܝܢ̈ܐ. ܥܪܘܩܘܢ ܡܢ ܕܐܢܝ ܐܢܫ̈ܐ ܕܐܡܪܝ ܟܘ ܡܢܕܝ ܠܝܬ ܒܝܗ. ܥܪܘܩܘܢ ܡܢ ܕܐܢܝ ܐܢܫ̈ܐ ܕܐܡܪܝ ܕܝܬܐ ܬܐܙܚ ܠܦܠܢ ܕܘܟܬܐ. ܥܪܘܩ، ܠܐ ܡܫܡܥܬ. ܥܪܘܩ ܘܪܚܘܛ ܒܬܪ ܙܕܝܩܘܬܐ ܘܒܬܪ ܙܕܘܥܬܐ ܕܐܠܗܐ، ܘܠܐ ܐܙܠܬ ܘܡܫܡܥܬ ܘܪܚܛܬ ܒܬܪ ܫܗܘܬ ܕܝܠܗ ܓܘ ܕܐܗܐ ܥܠܡܐ، ܢܦܠܬܐ ܓܘ ܕܐܗܐ ܥܠܡܐ، ܐܝܟ ܐܟܠܐ ܒܐܟܠܐ ܒܬܘ̈ܬܐ، families، ܟܠܗ ܓܘ ܐܘܠܨܢܐ ܒܚܝܐ، ܓܘ problems ܒܚܝܐ. ܥܠܡܐ ܟܠܗ ܒܐܟܠܐ ܦܘܚܕܠܐ، ܣܛܢܐ ܚܘܪܕܝܐ ܠܥܠܡܐ. ܐܚܘܢܘ̈ܬܝ، ܢܦܠܚ ܒܬܪ ܗܡܙܡܢ ܕܐܠܗܐ، ܪܚܛܚ ܒܬܪ ܙܕܝܩܘܬܐ، ܙܕܘܥܬܐ ܕܐܠܗܐ ܡܬܚ ܓܘ ܠܒܢ، ܩܕ ܦܪܩܚ ܐܚܢܢ ܘܒܢܘܢ̈ܢ ܘܒܢܬܢ ܘܥܕܬܢ ܘܐܘܡܬܐ ܟܠܗ. ܩܪܚ ܓܘ ܛܝܛܘܣ ܩܦܠܐܘܢ 3 ܓܪܓܐ 3 ܗܠ 5. ܒܐܡܪܐ ܝܠܗ ܣܒܒ ܐܘܦ ܐܚܢܢ ܩܕܡܝܬܐ ܣܟܠܚ ܗܘܐ، ܠܐ ܡܨܝܬܢ̈ܐ، ܦܝܫܐ ܡܘܚܠܛܐ ܒܦܠܚܐ ܟܠܗ ܠܫܗܘܬܝܬ̈ܐ ܘܠܒܘܣܡܐ ܦܪܝܫܐ، ܒܚܝܐ ܓܘ ܒܝܫܬܐ ܘܒܚܠܢܘܬܐ، ܦܝܫܐ ܣܢܝܐ ܘܒܣܢܝܐ ܚܕ ܠܗܘ ܐܚܪܢܐ. ܐܝܢܐ ܐܝܡܢ ܕܡܟܝܟܘܬܐ ܘܚܘܒܐ ܕܐܠܗܐ ܦܪܘܩܢ ܦܝܫ ܠܗܘܢ ܓܠܝܐ ܠܒܢܝ̈ܢܫܐ، ܦܘܪܩ ܠܗ ܐܠܢ. ܠܐ ܒܦܘܠܚܢܐ ܕܙܕܝܩܘܬܐ ܕܥܒܕ ܠܢ، ܐܠܐ ܒܪܚܡܘܬܐ ܕܝܗ ܩܡ ܦܪܩ ܠܢ، ܒܝܕ ܣܚܝܬܐ ܒܗܘܝܬܐ ܚܕܬܐ ܘܒܚܕܬܬܐ ܒܝܕ ܪܘܚܐ ܕܩܘܕܫܐ. ܐܚܘܢܘ̈ܬܝ ܘܚܬܘ̈ܬܝ ܡܘܚܒ̈ܐ ܕܡܪܢ، ܒܪܚܡܐ ܘܫܦܩܬ ܘܚܘܒܐ ܒܣܝܡܐ ܡܠܟܐ ܕܡܠܟ̈ܐ ܡܪܢ ܝܫܘܥ ܡܫܝܚܐ ܩܡ ܦܪܩ ܠܢ ܡܢ ܚܛܝܬܐ. ܒܐܡܪܐ ܣܟܠܚ ܗܘܐ، ܠܐ ܝܕܥܚ ܗܘܐ، ܟܐ ܣܢܚ ܗܘܐ ܘܡܣܢܝܚ ܗܘܐ ܓܢܢ ܘܟܠ ܡܢܕܝ ܥܒܕ ܗܘܐ ܒܪܢܫܐ. ܐܝܢܐ ܒܪ ܡܠܟܐ ܕܡܠܟ̈ܐ ܒܪܚܡܐ ܘܫܦܩܬ ܘܚܘܒܐ ܡܘܚܙܐ ܠܗ ܥܠ ܩܝܣܐ ܙܩܝܦܐ ܕܒܚ ܠܗ ܚܝ̈ܐ ܩܐ ܒܘܬ ܕܝܢ ܕܐܚܢܢ ܠܐ ܡܝܬܚ ܓܘ ܚܛܝܬܐ. ܒܐܡܪܐ ܝܠܗ ܐܚܪܢܐ ܠܐ ܕܥܪܚ ܠܕܗܘ ܒܪܢܫܐ ܥܬܝܩܐ، ܒܬܪ ܩܒܠ ܠܢ ܠܡܥܡܘܕܝܬܐ، ܣܚܝ ܠܢ ܒܡܝ̈ܐ ܕܡܥܡܘܕܝܬܐ، ܒܗܝ ܪܘܚܐ ܕܩܘܕܫܐ ܩܡ ܡܠܒܫܐ ܠܢ ܒܪܢܫܐ ܚܕܬܐ. ܒܐܡܪܐ ܠܐ ܐܙܠܚ ܚܕܐ ܓܗܐ ܐܚܪܬܐ ܘܕܥܪܚ ܘܢܦܠܚ ܒܬܪ ܫܗܘܬܝܬ̈ܐ ܕܐܗܐ ܥܠܡܐ، ܣܒܒ ܠܒܫ ܠܢ ܠܚܝ̈ܐ ܚܕܬܐ، ܚܝ̈ܐ ܕܚܘܒܐ، ܚܝ̈ܐ ܕܡܟܝܟܘܬܐ، ܚܝ̈ܐ ܕܪ̈ܚܡܐ ܘܡܫܬܡܥܢܘܬܐ، ܘܢܛܪܚ ܠܗܡܙܡܢ ܕܡܪܝܐ ܩܕ ܡܨܚ ܗܘܚ ܦܘܪܩܐ. ܩܪܚ ܓܘ ܛܝܛܘܣ ܩܦܠܐܘܢ 2 ܓܪܓܐ ܕ11 ܗܠ ܓܪܓܐ 12. ܒܐܡܪܐ ܝܠܗ ܣܒܒ ܫܦܩܬ ܕܐܠܗܐ ܟܐ ܡܬܝܐ ܦܘܪܩܢܐ، ܦܝܫܬܐ ܓܠܝܬܐ ܠܟܠܝܗܝ ܐܢܫ̈ܐ. ܡܠܘܦܢ ܝܠܗ ܕܣܪܒܚ ܠܥܘܠܐ ܘܠܫܗܘܬܝܬ̈ܐ ܕܥܠܡܐ ܘܚܝܚ ܒܢܟܦܘܬܐ ܘܙܕܝܩܘܬܐ ܘܙܕܘܥܬܐ ܕܐܠܗܐ ܓܘ ܕܐܗܐ ܥܠܡܐ. ܝܥܢܝ ܗܘܚ ܗܫܝܪ ܐܚܘܢܘ̈ܬܝ ܘܚܬܘ̈ܬܝ ܕܠܐ ܡܟܪܒܚ ܠܡܪܝܐ ܐܠܗܐ. ܒܐܡܪܐ ܝܠܗ ܫܦܩܬ ܕܐܠܗܐ ܟܐ ܡܬܝܐ ܦܘܪܩܢܐ. ܡܪܢ ܝܫܘܥ ܡܫܝܚܐ ܒܡܘܬܗ ܥܠ ܩܝܣܐ ܙܩܝܦܐ ܒܕܗܝ ܫܦܩܬ ܝܗܒܠ ܠܗ ܦܘܪܩܢܐ ܩܐܠܢ، ܩܡ ܦܪܩ ܠܢ ܡܢ ܚܛܝܬܐ، ܡܢ ܡܘܬܐ، ܕܝܘܚ ܗܘܐ ܦܪܝܫܐ ܡܢ ܚܘܒܐ ܕܐܠܗܐ، ܥܒܕ ܠܗ ܣܘܙܓܪܐ ܒܝܠ ܡܪܝܐ ܐܠܗܐ ܘܒܝܠ ܒܢܘܢ̈ܐ. ܒܐܡܪܐ ܝܠܗ ܣܪܒܚ ܠܥܘܠܐ، ܣܪܒܚ ܠܒܝܫܬܐ، ܣܪܒܚ ܠܚܛܝܬܐ ܘܫܗܘܬܝܬ̈ܐ ܕܐܗܐ ܥܠܡܐ، ܘܚܝܚ ܒܢܟܦܘܬܐ ܘܙܕܝܩܘܬܐ ܘܙܕܘܥܬܐ ܕܐܠܗܐ ܩܕ ܚܝܚ ܕܠܥܠܡ، ܗܘܚ ܫܪܝܟܐ ܥܡ ܡܪܢ ܓܘ ܡܠܟܘܬܗ. ܩܪܚ ܓܘ ܐܓܪܬܐ ܕܦܘܠܘܣ ܫܠܝܚܐ ܩܐ ܪ̈ܗܘܡܝܐ ܩܦܠܐܘܢ ܕ6 ܡܢ ܓܪܓܐ ܕ11 ܗܠ ܓܪܓܐ ܕ14. ܒܐܡܪܐ ܗܕܟܐ ܐܘܦ ܐܚܬܘܢ ܚܫܒܘܢ ܓܢܘܟܘܢ ܡܝ̈ܬܐ ܠܚܛܝܬܐ، ܐܝܢܐ ܚܝ̈ܐ ܠܐܠܗܐ ܒܝܫܘܥ ܡܫܝܚܐ. ܒܘܬ ܐܗܐ ܠܐ ܫܒܩܝܬܘܢ ܠܚܛܝܬܐ ܕܗܘܝ ܠܗ ܫܘܠܛܢܐ ܥܠ ܦܓܪܘܟܘܢ ܡܝܘܬܐ، ܕܥܒܕܝܬܘܢ ܫܗܘܬܝܬ̈ܗ. ܠܐ ܡܩܪܒܝܬܘܢ ܗܕܡܘܟܘܢ ܗܕ ܦܚܠܬܐ، ܠܐ ܡܩܪܒܝܬܘܢ ܗܕܡ̈ܐ ܕܦܓܪܘܟܘܢ ܙܝܢܐ ܕܥܘܠܐ ܠܚܛܝܬܐ، ܐܠܐ ܡܩܪܒܘܢ ܓܢܘܟܘܢ ܠܐܠܗܐ ܐܝܟ ܐܢܫ̈ܐ ܡܘܩܡܐ ܡܢ ܡܘܬܐ ܠܚܝ̈ܐ، ܡܩܪܒܘܢ ܗܕܡܘܟܘܢ ܐܝܟ ܙܝܢܐ ܕܙܕܝܩܘܬܐ ܠܐܠܗܐ. ܝܥܢܝ ܡܕܘܝܢ ܝܠܗ ܟܬܒܐ ܩܕܝܫܐ ܒܐܡܪܐ ܚܫܒܘܢ ܓܢܘܟܘܢ ܡܝ̈ܬܐ ܠܚܛܝܬܐ. ܝܥܢܝ ܡܘ ܡܥܢܝܐ ܕܡܝ̈ܬܐ ܠܚܛܝܬܐ؟ ܝܥܢܝ ܗܘ ܒܪܢܫܐ ܡܗܘܡܢܐ، ܟܠܗ ܫܗܘܬ ܕܝܠܗ ܓܘ ܕܐܗܐ ܥܠܡܐ ܠܐ ܢܦܠ ܒܬܪܗ، ܠܐ ܥܒܕ ܠܗ. ܐܝܡܢ ܐܢܬ ܢܦܠܬ ܒܬܪ ܪܘܚܘܟ، ܦܝܫܬ ܒܢܦܠܐ ܒܬܪ ܗܡܙܡܢ ܕܐܠܗܐ، ܐܗܐ ܦܓܪܘܟ ܒܡܝܬܐ ܝܠܗ، ܒܡܚܝܐ ܝܘܬ ܠܙܩܝܦܐ ܥܡ ܡܪܢ. ܐܝܢܐ ܐܢ ܐܙܠܬ ܢܦܠܬ ܒܬܪ ܫܗܘܬܝܬ̈ܐ ܕܥܠܡܐ، ܒܡܝܬܐ ܝܘܬ ܪܘܚܢܐܝܬ. ܦܓܪܘܟ ܗܐ ܡܒܣܘܡܐ ܝܠܗ ܐܕܝܘܡ ܝܘܡܐ، ܐܝܢܐ ܒܣܦܪܘܟ ܝܠܗ ܕܝܘܢ ܡܙܕܝܢܬܐ. ܘܐܢ ܠܐ ܒܥܝܬ ܐܙܠܬ ܐܠܗ، ܓܪܓ ܐܕܝܘܡ ܝܘܡܐ ܡܡܬܬ ܦܓܪܘܟ ܐܕܝܘܡ ܩܕ ܚܝܬ ܥܡ ܡܪܢ. ܒܐܡܪܐ ܝܠܗ ܘܦܓܪܘܟܘܢ، ܗܕܡ̈ܐ ܕܦܓܪܘܟܘܢ ܠܐ ܥܒܕܘܢ ܝܢܐ، ܡܦܠܚܘܢ ܝܢܐ ܩܐ ܒܝܫܬܐ. ܪܒܐ ܡܢܢ ܐܕܝܘܡ ܟܐ ܩܪܝ ܩܐ ܟܠܗ، ܐܢ ܕܝܢܐ ܥܒܝܕܐ ܒܝܕܥܬܐ ܠܐ ܒܝܕܥܬܐ. ܪܒܐ ܡܢܕܝܢ̈ܐ ܒܥܒܕܐ ܝܢܐ ܦܓܪܐ. ܪܒܐ ܡܢܕܝܢ̈ܐ. ܐܗܐ ܦܓܪܐ، ܒܐܡܪܐ ܝܠܗ ܚܕ ܫܘܦܐ ܓܘ ܟܬܒܐ ܩܕܝܫܐ، ܠܐ ܝܬܘܢ ܒܝܕܥܝܐ ܦܓܪܘܟܘܢ ܝܠܗ ܗܝܟܠܐ ܕܐܠܗܐ؟ ܐܚܘܢܝ ܘܚܬܝ، ܣܚܣܝܡܘܢ ܓܢܘܟܘܢ، ܐܝܡܢ ܦܓܪܘܟܘܢ ܡܩܪܘܒܐ ܝܬܘܢ ܩܐ ܙܢܝܘܬܐ، ܩܐ ܫܚܬܐ، ܩܐ ܕܐܢܝ ܡܢܕܝܢ̈ܐ ܦܫܝܠܐ، ܒܚܫܒܐ ܝܘܬ ܠܚܘܡܐ ܝܠܗ ܐܗܐ ܦܓܪܘܟ ܩܕ ܐܠܗܐ ܚܝܐ ܓܘܗ؟ ܐܢܬ ܣܚܣܝ ܓܢܘܟ ܘܬܘܒ ܘܕܘܪ، ܘܡܪܝܐ ܐܠܗܐ ܒܣܝܡܐ ܝܠܗ، ܚܘܒܐ ܒܣܝܡܐ ܝܠܗ، ܦܚܠ ܠܘܟܘܢ. ܬܡܢ ܕܥܪܢ ܓܘ ܩܦܠܐ ܕܡܪܢ، ܕܐܟܝ ܟܠܢ ܕܥܪܢ ܘܦܘܪܦܠܢ ܒܘܬ ܡܫܝܚܐ، ܘܚܛܝܬ̈ܢ ܠܐ ܬܚܪܘ. ܬܡܢ ܟܠܢ ܡܘܚܕܠܐ ܒܪܟܚ ܩܡ ܡܠܟܐ ܕܡܠܟ̈ܐ، ܦܓܪܢ ܡܩܪܒܚ ܠܗ ܘܚܝܢ ܩܐ ܡܫܝܚܐ، ܕܐܟܝ ܕܗܘ ܕܒܚ ܠܗ ܚܝ̈ܐ ܩܐ ܒܘܬ ܕܝܢ، ܩܕ ܐܚܢܢ ܠܐ ܡܝܬܚ، ܩܕ ܩܢܚ ܚܝ̈ܐ ܕܠܐܒܕ. ܟܠ ܡܢܕܝ ܥܒܕ ܠܗ ܩܐ ܒܘܬ ܕܝܢ، ܩܐ ܛܒܬܐ ܕܝܢ. ܗܡ ܒܣ ܚܝܚ ܓܘ ܕܐܗܐ ܐܪܥܐ ܩܐ ܚܩܪܐ ܕܡܫܝܚܐ. ܩܪܚ ܓܘ ܐܓܪܬܐ ܕܦܘܠܘܣ ܫܠܝܚܐ ܩܐ ܓܠܛܝ̈ܐ، ܩܦܠܐܘܢ 5، ܓܪܓܐ ܕ24. ܒܐܡܪܐ ܝܠܗ: ܐܢܝ ܕܡܫܝܚܐ ܝܢܐ ܙܩܦ ܠܗܘܢ ܠܦܓܪܝܗܝ ܥܡ ܙܒܘܢܘܝܬ̈ܗ ܘܫܗܘܬܝܬ̈ܗ. ܕܐܟܝ ܕܐܡܝܪܢ، ܗܘ ܕܝܠܗ ܡܗܘܡܢܐ، ܫܗܘܬܝܬ̈ܐ ܘܙܒܘܢܘܬܐ ܕܦܓܪܐ ܙܩܝܦܐ ܝܠܗ، ܡܚܝܐ ܝܠܗ ܙܩܝܦܐ ܥܡ ܡܪܢ، ܠܐ ܢܦܠ ܒܬܪܗ، ܒܠ ܟܐ ܪܚܛ ܒܬܪ ܙܕܝܩܘܬܐ ܘܙܕܘܥܬܐ ܕܐܠܗܐ ܘܚܘܒܐ ܕܡܫܝܚܐ، ܘܢܛܪ ܠܗܡܙܡܢ̈ܐ ܕܡܪܝܐ. ܬܡܐ ܩܪܚ ܓܘ ܐܓܪܬܐ ܕܦܘܠܘܣ ܫܠܝܚܐ ܩܐ ܓܠܛܝ̈ܐ ܩܦܠܐܘܢ 2 ܓܪܓܐ ܕ20، ܒܐܡܪܐ ܝܠܗ: ܦܝܫ ܠܝ ܙܩܝܦܐ ܥܡ ܡܫܝܚܐ، ܡܢ ܐܕܝܐ ܠܐ ܝܘܢ ܐܢܐ ܒܚܝܐ، ܐܠܐ ܡܫܝܚܐ ܝܠܗ ܒܚܝܐ ܒܝܝ. ܚܝ̈ܐ ܕܒܚܝܐ ܝܘܢ ܒܐܗܐ ܦܓܪܐ، ܒܚܝܐ ܝܘܢ ܒܗܝܡܢܘܬܐ ܒܒܪܘܢܐ ܕܐܠܗܐ، ܗܘ ܕܡܘܚܒ ܠܗ ܐܠܝ ܘܝܗܒܐ ܠܗ ܓܢܗ ܡܢ ܓܒܝ. ܐܚܘܢܘ̈ܬܝ ܘܚܬܘ̈ܬܝ ܡܘܚܒ̈ܐ ܕܡܪܢ، ܦܘܠܘܣ ܫܠܝܚܐ ܐܡܝܪܗ ܓܘ ܕܐܗܐ ܓܪܓܐ، ܒܐܡܪܐ ܝܠܗ: ܦܝܫ ܠܝ ܙܩܝܦܐ ܥܡ ܡܫܝܚܐ. ܝܥܢܝ ܠܐ ܝܠܗ ܢܦܠܐ ܒܬܪ ܕܗܘ ܡܢܕܝ ܕܝܠܗ ܨܦܝܝ ܩܐ ܦܓܪܐ، ܒܠ ܗܘ ܡܢܕܝ ܕܝܠܗ ܨܦܝܝ ܩܐ ܪܘܚܐ ܒܥܒܕܐ ܝܠܗ. ܒܐܡܪܐ ܝܠܗ: ܐܢܐ ܦܝܫ ܠܝ ܙܩܝܦܐ ܥܡ ܡܫܝܚܐ، ܝܥܢܝ ܡܝܬܐ ܝܘܢ ܒܦܓܪܐ. ܒܐܡܪܐ: ܘܐܢܐ ܡܢ ܐܕܝܐ ܠܐ ܝܘܢ ܐܢܐ ܒܚܝܐ، ܒܠ ܡܫܝܚܐ ܝܠܗ ܒܚܝܐ ܒܝܝ. ܡܠܘܦܢ ܝܠܗ ܩܕ ܐܘܦ ܐܚܢܢ ܠܐ ܢܦܠܚ ܒܬܪ ܫܗܘܬܝܬ̈ܐ ܕܐܗܐ ܥܠܡܐ ܘܡܚܝܚ ܠܦܓܪܢ ܘܡܡܬܚ ܠܗ ܗܝ ܪܘܚܐ، ܝܢ ܡܪܚܩܚ ܠܗ ܪܘܚܐ ܡܢܢ. ܒܠ ܡܡܬܚ ܠܦܓܪܢ ܘܫܒܩܚ ܡܫܝܚܐ ܡܠܟܐ ܕܡܠܟ̈ܐ ܬܓܐ ܕܪܫܢ، ܗܘ ܚܝܐ ܓܘ ܚܝܢ، ܗܘ ܡܓܘܓ ܠܗ ܚܝܘܬܢ ܐܝܟ ܕܒܣܡܐ ܠܗ. ܗܝ ܥܕܢܬܐ ܒܬ ܪܥܫܚ ܕܗܘ ܛܥܡܐ ܕܚܘܒܐ ܒܣܝܡܐ ܕܐܝܬ ܠܗ ܡܠܟܐ ܕܡܠܟ̈ܐ. ܡܨܚ ܚܝܚ ܩܐ ܚܩܪܐ ܕܫܡܗ، ܘܡܨܚ ܚܝܚ ܒܚܘܒܐ ܥܡ ܟܠ ܚܕ. ܩܪܚ ܓܘ ܐܓܪܬܐ ܕܝܥܩܘܒ ܫܠܝܚܐ، ܩܦܠܐܘܢ ܕ1، ܓܪܓܐ ܕ13 ܗܠ ܓܪܓܐ ܕ15، ܒܐܡܪܐ ܝܠܗ: ܐܝܡܢ ܕܐܢܫܐ ܦܐܫ ܓܘܪܒܐ، ܠܐ ܐܡܪ ܦܝܫܐ ܝܘܢ ܓܘܪܒܐ ܒܐܠܗܐ، ܣܒܒ ܐܠܗܐ ܠܐ ܦܐܫ ܓܘܪܒܐ ܒܝܕ ܒܝܫܐ، ܘܠܐ ܓܪܒ ܠܐܘܦ ܚܕ. ܐܝܢܐ ܟܠ ܚܕ ܟܐ ܦܐܫ ܓܘܪܒܐ ܒܫܗܘܬܝܬ̈ܐ ܕܓܢܗ، ܘܟܐ ܦܐܫ ܓܪܝܫܐ ܘܫܘܕܠܐ ܒܝܗܝ. ܗܝܓܗ ܐܝܡܢ ܫܗܘܬܐ ܒܛܢܐ، ܟܐ ܗܨܠܐ ܚܛܝܬܐ، ܘܚܛܝܬܐ ܐܝܡܢ ܦܝܫܐ ܬܘܡܡܬܐ، ܟܐ ܡܬܝܐ ܡܘܬܐ. ܝܥܢܝ ܒܦܫܝܛܘܬܐ ܡܠܘܦܢ ܝܠܗ ܟܬܒܐ ܩܕܝܫܐ ܩܕ ܡܪܝܐ ܐܠܗܐ ܟܐ ܡܚܒ ܠܢ، ܘܗܝܟ ܠܐ ܓܪܒ ܠܒܪܢܫܐ. ܒܐܡܪܐ ܝܠܗ ܡܪܝܐ ܐܠܗܐ ܠܐ ܦܐܫ ܓܘܪܒܐ ܒܒܝܫܐ، ܘܠܐ ܓܪܒ ܠܗܝܟ ܚܕ. ܪܒܐ ܡܢ ܐܢܫ̈ܐ ܚܙܝܬ ܐܢ ܗܪ ܥܒܪ ܓܘ ܚܕ ܐܘܠܨܢܐ، ܚܕ problem، ܝܐܡܪܝ: ܩܡܘ ܗܕܟܐ ܝܐ ܡܪܝܐ، ܡܘܕܝ ܝܘܢ ܥܒܝܕܐ ܐܢܐ؟ ܩܡܘ، ܝܥܢܝ ܩܡܘܕܝ ܓܪܘܒܝ ܚܣ ܠܝ؟ ܡܪܝܐ ܐܠܗܐ ܠܐ ܓܪܒ ܠܘܟ ܐܚܘܢܝ ܘܚܬܝ. ܕܐܟܝ ܕܝܘܚ ܐܡܝܪܐ ܒܕܥܒܪ، ܟܠ ܡܢܕܝ ܕܐܝܬ ܠܗ ܒܪܢܫܐ ܕܝܠܗ ܨܦܝܝ، ܐܠܗܐ ܝܗܒܠ ܠܗ. ܫܘܒܚܐ ܠܫܡܗ. ܐܢ ܕܝܠܗ health ܕܝܘܟ، صحة ܕܝܘܟ، ܐܢ ܕܝܠܗ ܒܝܬܘܟ، ܐܢ ܕܝܠܗ ܒܝܬܘܬܘܟ، ܐܢ ܕܝܠܗ ܝܠܘܟ، ܐܢ ܕܝܠܗ ܟܠ ܡܢܕܝ ܕܐܝܬ ܠܘܟ ܕܝܠܗ ܨܦܝܝ ܩܐ ܓܢܘܟ، ܩܐ ܚܝܘܟ، ܩܐ ܒܝܬܘܬܘܟ، ܡܪܝܐ ܐܠܗܐ ܝܗܒܠ ܠܗ. ܐܝܢܐ ܟܠ ܡܢܕܝ ܕܝܠܗ ܚܪܒܐ، ܫܗܘܬ ܕܝܘܟ ܝܠܗ ܡܘܝܬܘ ܠܓܢܘܟ. ܐܢܬ ܝܘܬ ܚܝܫܐ ܒܐܝܕܬܘܟ ܚܝܫܐ ܒܬܪܗ. Example، ܕܘܠܗ ܙܢܝܘܬܐ ܠܚܕ ܦܬܐ ܬܡܘ، ܪܚܩܐ ܡܢ ܒܝܬ ܐܠܗܐ. ܐܢ ܐܢܬ ܠܐ ܐܙܠܬ ܒܬܪܗ، ܐܢ ܥܝܢܘܟ ܠܐ ܫܗܘܬܐ ܘܠܒܘܟ ܡܚܒ ܕܐܙܠ ܬܡܐ، ܕܐܟܝ ܒܬ ܐܬܝܐ ܙܢܝܘܬܐ ܠܐܟܐ ܟܣܠܘܟ؟ ܝܢ casino ܕܩܘܡܪ، ܕܪܒܐ ܐܢܫ̈ܐ ܟܐ ܡܚܒܝ، ܐܢ ܗܘܝܐ ܒܐܝܕܝܗܝ ܟܠ ܝܘܡ ܒܐܙܠܝ. ܐܚܘܢܝ ܘܚܬܝ، ܫܗܘܬ ܝܠܗ ܒܓܪܫܘܟܘܢ، ܠܐ ܝܠܗ ܡܪܝܐ ܓܪܘܒܘܟܘܢ. ܡܪܝܐ ܐܠܗܐ ܟܐ ܡܚܒ ܠܘܟܘܢ، ܒܐܡܪܐ ܝܠܗ ܗܐ ܕܘܢ ܟܠܝܐ ܠܬܪܥܘܟ ܘܬܩܬܘܩܐ، ܐܢ ܦܬܚܬ ܒܛܘܪܢ. ܐܚܘܢܝ ܘܚܬܝ، ܦܬܘܚܘܢ ܠܒܘ̈ܬܘܟܘܢ. ܐܚܟܝ ܡܘܪܘܢ ܦܩܕ ܝܐ ܡܠܟܐ ܕܡܠܟ̈ܐ، ܥܒܘܪ ܓܘ ܠܒܢ. ܐܢܬ ܫܠܘܓ ܠܗ ܐܗܐ ܚܛܝܬܐ، ܐܗܐ ܫܗܘܬ ܡܢ ܓܘ ܠܒܢ. ܘܚܙܝܡܘܢ ܡܪܝܐ ܐܠܗܐ ܚܘܒܐ ܒܣܝܡܐ ܕܐܟܝ ܒܫܚܠܦ ܠܗܘܢ ܚܝܘܟܘܢ، ܡܪܚܩ ܠܘܟܘܢ ܡܢ ܕܐܗܐ ܫܗܘܬ ܕܡܬܠܩܐ ܠܘܟܘܢ ܘܒܫܩܠܐ ܠܗܘܢ ܚܝܘܟܘܢ. ܐܢܝ ܐܒܕܝܢܝ̈ܐ ܡܬܠܩܐ ܠܗܘܢ ܡܢܘܟܘܢ. ܩܪܚ ܓܘ ܐܓܪܬܐ ܕܦܘܠܘܣ ܫܠܝܚܐ ܩܐ ܓܠܛܝ̈ܐ ܩܦܠܐܘܢ ܕ5 ܓܪܓܐ ܕ16 ܗܠ ܓܪܓܐ ܕ17. ܣܒܒ ܕܦܓܪܐ ܟܐ ܫܗܘܬ ܠܡܢܕܝ ܕܚܙܠܗ ܠܪܘܚܐ، ܘܪܘܚܐ ܟܐ ܫܗܘܬ ܠܡܢܕܝ ܕܚܙܠܗ ܠܦܓܪܐ. ܬܪܘܝܗܝ ܕܠܩܘܒܠ ܚܕ ܗܘ ܐܚܪܢܐ ܝܢܐ، ܗܕܟܐ ܠܐ ܡܨܝܬܘܢ ܥܒܕܝܬܘܢ ܡܢܕܝ ܕܒܥܝܬܘܢ. ܝܥܢܝ ܡܕܘܥܐ ܝܠܗ ܟܬܒܐ ܩܕܝܫܐ ܐܚܘܢܘ̈ܬܝ ܘܚܬܘ̈ܬܝ، ܦܓܪܐ ܟܐ ܡܚܒ ܡܢܕܝ ܕܚܙܕܓ ܠܗ ܠܪܘܚܐ. ܝܥܢܝ ܢܦܠܚ ܒܬܪ ܫܗܘܬܝܬ̈ܐ ܕܐܗܐ ܥܠܡܐ، ܒܬ ܚܙܕܓ ܠܗ ܪܘܚܐ، ܘܪܘܚܐ ܒܬ ܦܪܫܐ ܡܢܢ. ܐܝܢܐ ܐܢ ܐܙܠܚ ܢܦܠܚ ܒܬܪ ܗܡܙܡܢ̈ܐ ܕܡܪܢ، ܘܗܘܚ ܡܫܬܡܥܢ̈ܐ ܠܚܒܪ̈ܢܐ ܕܡܪܢ، ܘܗܘܚ ܐܬܝܢ̈ܐ ܠܒܝܬܐ ܕܐܠܗܐ ܘܫܩܠܢ̈ܐ ܕܡܗ ܘܦܓܪܗ ܩܕܝܫܐ، ܘܗܘܚ ܩܘܪܒܐ ܠܡܪܢ، ܡܪܢ ܒܬ ܚܝܐ ܓܘܢ، ܒܝܫܐ ܒܬ ܗܘܐ ܪܚܩܐ ܡܢܢ ܘܠܐ ܡܨܐ ܩܪܒܢ ܠܟܣܠܢ. ܘܩܕ ܗܘܚ ܒܘܫ ܒܠܕ ܬܡܐ ܩܪܚ ܓܘ ܐܓܪܬܐ ܕܦܘܠܘܣ ܫܠܝܚܐ ܩܐ ܪ̈ܗܘܡܝܐ ܩܦܠܐܘܢ 8 ܓܪܓܐ ܕ9، ܡܢ ܓܪܓܐ ܕ9 ܠܓܪܓܐ ܕ10. ܒܐܡܪܐ: ܐܝܢܐ ܐܚܬܘܢ ܠܐ ܝܬܘܢ ܙܒܛܐ ܠܟܝܢܐ ܚܛܝܐ، ܐܠܐ ܠܪܘܚܐ، ܐܢ ܪܘܚܐ ܕܐܠܗܐ ܒܥܡܪܐ ܝܠܗ ܓܘܘܟܘܢ. ܐܢ ܚܕ ܠܝܬ ܠܗ ܪܘܚܐ ܕܡܫܝܚܐ، ܗܘ ܠܐ ܝܠܗ ܕܡܫܝܚܐ. ܐܢ ܡܫܝܚܐ ܒܥܡܪܐ ܝܠܗ ܓܘܘܟܘܢ، ܦܓܪܘܟܘܢ ܡܝܬܐ ܝܠܗ ܒܘܬ ܚܛܝܬܐ، ܐܝܢܐ ܪܘܚܘܟܘܢ ܚܝܬܐ ܝܠܗ ܣܒܒ ܦܝܫܠܘܟܘܢ ܥܒܝܕܐ ܙܕܝܩ̈ܐ. ܐܚܘܢܘ̈ܬܝ ܘܚܬܘ̈ܬܝ، ܒܦܫܝܛܘܬܐ ܒܐܡܪܐ ܝܠܗ ܩܬܢ ܡܗܘܡܢ̈ܐ، ܐܚܢܢ ܗܐ ܠܐ ܝܘܚ ܙܒܛܐ ܠܟܝܢܐ ܚܛܝܐ، ܠܐ ܝܠܗ ܚܕ ܡܢܕܝ ܓܪܫ ܠܢ، ܡܨܐ ܒܝܢ ܓܪܫ ܠܢ ܒܚܝܠܐ ܠܒܠ ܠܢ ܠܫܗܘܬ. ܕܘܠܗ ܙܢܝܘܬܐ ܬܡܘܗܢ، ܐܢܐ ܠܐ ܐܙܠܢ ܐܠܗ، ܗܝܟ ܚܕ ܠܐ ܡܨܐ ܠܒܠ ܠܝ ܐܠܗ. ܕܘܠܗ ܫܪܝܚܘܬܐ ܫܘܠܚܝܘܬܐ ܬܡܘܗܢ، ܐܢܐ ܠܐ ܐܙܠܢ ܐܠܗ، ܗܝܟ ܚܕ ܠܐ ܡܨܐ ܠܒܠ ܠܝ ܐܠܗ. ܐܝܢܐ ܒܐܡܪܐ ܝܠܗ، ܐܢ ܪܘܚܐ ܕܡܫܝܚܐ ܒܚܝܐ ܝܠܗ ܓܘܢ، ܗܘ ܪܘܚܐ ܕܩܘܕܫܐ ܕܩܘܒܠܐ ܝܘܚ، ܘܢܛܪܢܐ ܕܦܘܩܕܢܐ ܕܡܪܝܐ ܐܠܗܐ، ܗܘ ܒܚܝܐ ܝܠܗ ܓܘܢ، ܒܐܡܪܐ ܦܓܪܘܟܘܢ ܡܝܬܐ ܝܠܗ. ܐܝܢܐ ܪܘܚܢ ܒܚܝܐ ܝܠܗ. ܕܐܟܝ ܕܐܡܝܪܢ، ܐܚܢܢ ܠܐ ܝܘܚ ܐܚܢܢ ܒܚܝܐ، ܐܚܢܢ ܡܗܘܡܢ̈ܐ، ܒܠ ܡܫܝܚܐ ܗܘ ܒܚܝܐ ܝܠܗ ܓܘ ܚܝܢ. ܗܘ ܒܬ ܝܗܒܠ ܠܢ ܚܝ̈ܐ ܕܠܐܒܕ. ܬܡܘܢ ܩܢܚ ܠܚܝ̈ܐ ܐܒܕܝܢܝ̈ܐ ܕܠܐ ܦܪܩܝ. ܠܐ ܦܪܩܝ ܐܚܘܢܘ̈ܬܝ. ܠܐ ܢܦܘܠܘܢ ܒܪܢܫܐ ܕܝܢܐ ܡܓܚܘܟܘܟܘܢ، ܝܗܒܠܘܟܘܢ ܒܘܣܡܐ ܕܣܥܬܐ ܘܕܝܘܡܢ̈ܐ ܘܦܪܩܐ ܘܒܬܠܩܐ ܘܡܬܠܘܩܘܟܘܢ. ܗܘܝܡܘܢ ܗܫܝܪ. ܬܡܘܢ ܠܒܝܬ ܐܠܗܐ، ܡܨܝܬܘܢ، ܚܙܝܡܘܢ ܚܒܪ̈ܐ، ܫܡܥܝܡܘܢ ܚܒܪ̈ܢܐ ܕܟܗܢ̈ܐ، ܕܥܠܢ̈ܐ، ܕܝܢܐ ܟܠܗ ܒܘܬ ܡܠܟܘܬܐ ܕܐܠܗܐ ܘܒܘܬ ܚܝ̈ܐ ܚܕܬܐ. ܠܐ ܐܙܠܚ ܢܦܠܚ ܒܬܪ ܫܗܘܬܝܬ̈ܐ ܕܐܗܐ ܥܠܡܐ ܕܝܢܐ ܡܬܠܘܩܢ ܘܡܩܘܕܢ. ܩܪܚ ܓܘ ܐܓܪܬܐ ܕܬܪܝ ܩܐ ܦܛܪܘܣ ܫܠܝܚܐ ܩܦܠܐܘܢ 1 ܓܪܓܐ 3، ܡܢ ܓܪܓܐ 3 ܗܠ ܓܪܓܐ ܕ4. ܒܐܡܪܐ ܝܠܗ: ܚܝܠܐ ܐܠܗܝܐ ܩܡ ܝܗܒܠ ܠܢ ܟܠ ܡܢܕܝ ܕܣܢܝܩܐ ܝܘܚ ܗܘܐ ܩܐ ܚܝ̈ܐ ܘܙܕܘܥܬܐ ܕܐܠܗܐ ܒܝܕܥܬܢ ܐܠܗ، ܗܘ ܕܩܪܐ ܠܗ ܐܠܢ ܠܚܩܪܐ ܘܛܒܬܐ ܕܝܗ. ܒܝܕ ܐܢܝ ܝܗܒܠ ܠܗ ܐܠܢ ܩܘܠܗ ܛܝܡܢܐ ܘܓܘܪܐ ܕܒܝܗ ܗܘܝܬܘܢ ܫܪܝܟܐ ܕܟܝܢܐ ܐܠܗܝܐ ܘܥܪܩܝܬܘܢ ܡܢ ܚܪܒܐ ܕܓܘ ܥܠܡܐ ܥܒܝܕܐ ܒܫܗܘܬܝܬ̈ܐ ܕܒܝܫ̈ܐ. ܒܐܡܪܐ ܝܠܗ ܚܝܠܐ ܐܠܗܝܐ ܩܡ ܝܗܒܠ ܠܢ ܟܠ ܡܢܕܝ ܕܝܘܚ ܣܢܝܩܐ. ܐܚܘܢܘ̈ܬܝ، ܐܚܢܢ ܡܗܘܡܢ̈ܐ، ܐܕܝܐ ܕܝܢ ܒܐܡܪܐ ܐܚܢܢ ܠܐ ܝܘܚ ܒܫܩܠܐ ܫܘܗܪܐ ܩܐ ܓܢܢ، ܫܘܗܪܐ ܒܛܝܠܐ ܕܝ ܦܪܩ. ܩܐ ܟܠܢ ܗܡܙܘܡܐ ܝܘܢ، ܒܣ ܟܠܢ ܗܡܙܘܡܐ ܝܘܢ. ܐܢܐ ܘܚܪܝܐ ܓܘܘܟܘܢ، ܟܠ ܕܝܠܗ ܡܗܘܡܢܐ ܕܝ ܚܫܒ ܠܗ ܓܢܗ ܒܪܘܢܐ ܕܐܠܗܐ ܝܠܗ، ܘܕܝ ܢܛܪ ܦܘܩܕܢܐ ܕܐܠܗܐ، ܟܠ ܡܢܕܝ ܕܝ ܒܥܝܚ، ܝܗܒܢ ܝܠܗ ܡܠܟܐ ܕܡܠܟ̈ܐ، ܫܘܒܚܐ ܠܫܡܗ. ܘܗܘ ܡܢܕܝ ܕܝܢ ܗܡܙܘܡܐ ܕܝ ܐܡܪܐ ܣܢܝܩܐ ܐܠܗ، ܣܢܝܩܐ ܝܘܚ ܠܕܗܘ ܟܟܐ، ܠܕܗܘ ܙܝܢܐ ܕܟܠܚ ܕܪܩܘܒܠ ܣܛܢܐ. ܠܐ ܝܘܢ ܗܡܙܘܡܐ ܒܣ materials، ܗܡܙܘܡܐ ܝܘܢ ܒܣ ܡܢܕܝ ܕܦܪܩ ܠܢ ܡܢ ܒܝܫܐ ܘܕܝܗܒܠ ܠܢ ܚܝ̈ܐ ܕܠܐܒܕ. ܒܐܡܪܐ ܝܠܗ، ܝܗܒܢ ܝܠܗ ܩܕ ܚܝܚ ܒܙܕܘܥܬܐ ܕܐܠܗܐ، ܘܒܝܕܥܬܢ ܐܠܗ، ܒܝܕܥܬܢ ܩܐ ܡܠܟܐ ܕܡܠܟ̈ܐ، ܩܡ ܦܝܫܠܢ ܒܢܘܢ̈ܐ ܩܐܠܗ، ܩܐ ܡܪܝܐ ܐܠܗܐ، ܩܡ ܩܪܝ ܠܢ ܩܕ ܗܘܚ ܦܠܚܐ ܩܐ ܚܩܪܐ ܕܫܡܗ ܘܠܛܒܬܐ ܕܝܗ. ܒܐܡܪܐ ܒܝܕ ܐܢܝ ܝܗܒܠ ܠܗ ܐܠܢ ܩܘܠܗ ܛܝܡܢܐ، ܕܐܡܝܪܗ ܚܕ ܫܘܦܐ: ܡܢܝ ܕܐܟܠ، ܡܢܝ ܕܗܡܢ ܒܝܝ، ܘܡܢܝ ܕܐܟܠ ܡܢ ܦܓܪܝ ܘܫܬܐ ܡܢ ܕܡܝ، ܐܘܦ ܐܢ ܡܐܬ ܒܬ ܡܫܢܐ ܡܢ ܡܘܬܐ ܠܚܝ̈ܐ. ܐܚܘܢܘ̈ܬܝ ܘܚܬܘ̈ܬܝ، ܐܢܝ ܝܢܐ ܐܢ ܩܘܠܐ ܛܝܡܢܐ، ܐܗܐ ܝܠܗ، ܐܗܐ ܗܝܒܝ ܕܡܬܚ ܗܝܒܝܢ ܥܠ ܡܠܟܐ ܕܡܠܟ̈ܐ ܡܪܢ ܝܫܘܥ ܡܫܝܚܐ ܘܐܙܠܚ ܒܬܪܗ. ܠܐ ܢܦܠܚ ܒܬܪ ܫܗܘܬܝܬ̈ܐ ܕܥܠܡܐ، ܒܠ ܪܚܩܚ ܒܬܪ ܙܕܝܩܘܬܐ ܘܙܕܘܥܬܐ ܕܐܠܗܐ، ܩܕ ܩܢܚ ܠܚܝ̈ܐ ܥܡ ܡܪܢ. ܐܠܗܐ ܒܪܟ ܚܝܘܟܘܢ. ܐܝܟ ܕܐܡܝܪܐ ܝܘܚ، ܕܥܒܪ ܟܠ ܬܦܩ ܕܦܪܩܚ ܒܬ ܩܪܚ ܠܚܕ ܡܙܡܘܪܐ، ܒܬ ܦܫܩܚ ܠܗ. ܐܕܝܘܡ ܒܬ ܦܫܩܚ ܠܡܙܡܘܪܐ ܕ7. ܗܕܟܐ ܒܐܡܪܐ ܝܠܗ: ܡܪܝܐ ܐܠܗܝ، ܒܝܘܟ ܣܒܪܝ، ܦܪܩ ܠܝ، ܡܢ ܟܠܝܗܝ ܟܡܪ̈ܢܝ ܦܨܝ ܠܝ. ܒܪܝܟܐ ܝܠܗ ܐܠܗܐ ܪ̈ܓܘܬܗ، ܟܡ ܬܪܨ ܘܝܗܒܠ ܠܒܐ. ܩܘܡܐ ܐܝܟ ܐܪܝܐ ܕܠܬܒܪܐ ܠܓܢܝ، ܘܠܝܬ ܕܦܪܩ ܘܡܦܨܐ. ܡܪܝܐ ܐܠܗܝ، ܐܢ ܥܒܕ ܠܝ ܐܗܐ، ܘܐܢ ܐܝܬ ܥܘܠܐ ܒܐܝܕܬܝ، ܘܐܢ ܦܪܥ ܠܝ ܠܡܢܝ ܕܥܒܕ ܠܗ ܐܠܝ ܒܝܫܬܐ، ܘܐܢ ܡܘܠܝܨ ܠܝ ܠܕܫܡܢܝ ܒܒܛܝܠܘܬܐ، ܚܘܫ ܟܡܪ ܕܫܡܢ ܠܓܢܝ ܘܡܛܐ ܠܗ، ܘܕܐܫ ܚܝܝ ܒܐܪܥܐ، ܘܐܝܩܪܝ ܒܥܦܪܐ ܡܫܪܐ. ܩܘܡ ܡܪܝܐ ܒܟܪܒܘܟ، ܘܦܘܫ ܪܝܡܐ ܥܠ ܩܕܠܐ ܕܕܫܡܢܝ. ܦܘܫ ܪܝܫܐ ܐܠܝ ܒܕܝܘܢ ܦܘܩܕ ܠܘܟ، ܘܥܕܬܐ ܕܐܡܘ̈ܬܐ ܚܕܪܝ ܠܘܟ، ܘܒܘܬ ܕܝܗ ܠܡܪܘܡܐ ܕܪܬ. ܡܪܝܐ ܒܬ ܕܐܢ ܛܝܦ̈ܐ. ܕܘܢܝ ܝܐ ܡܪܝܐ ܐܝܟ ܙܕܝܩܘܬܝ ܘܐܝܟ ܬܡܝܡܘܬܝ. ܒܬ ܬܝܡܐ ܒܝܫܬܐ ܥܠ ܟܦܘܪ̈ܐ، ܘܒܬ ܚܝܠܢܬ ܠܙܕܝܩ̈ܐ، ܒܚܘܪܐ ܕܠܒܐ ܘܟܘܠܝܬ̈ܐ. ܐܠܗܐ ܙܕܝܩܐ ܡܗܝܪܢܝ، ܐܠܗܐ ܕܟܐ ܦܪܩ ܠܬܪܘܨܐ ܠܒܐ، ܐܠܗܐ ܕܝܢܐ ܕܫܪܪܐ ܘܠܐ ܟܪܒ ܟܠ ܝܘܡ. ܐܢ ܠܐ ܕܐܪ ܣܝܦܐ ܟܐ ܡܚܪܦ ܘܩܫܬܐ ܟܐ ܡܬܚ. ܬܘܪܨ ܠܗ ܘܡܚܘܠܢ ܠܗ ܡܐܢܐ ܕܟܪܒܐ. ܓܪܘܗ ܥܒܕ ܠܗ ܠܐܢܝ ܕܒܩܝܕܐ ܝܢܐ. ܣܒܒ ܡܘܚܪܒ ܠܗ ܥܘܠܐ ܘܒܛܢ ܠܗ ܒܘܚܬܢ ܘܠܝܕ ܠܗ ܚܝܢܘܬܐ. ܒܝܪܐ ܩܪܗ ܘܚܦܪܗ، ܘܢܦܠ ܠܗ ܒܓܘܒܐ ܕܥܒܕ ܠܗ. ܒܬ ܕܐܪ ܥܘܠܐ ܒܪܫܗ، ܘܥܠ ܩܪܩܦܬܗ ܥܘܠܐ ܒܬ ܨܠܐ. ܒܬ ܡܘܕܢ ܠܡܪܝܐ ܐܝܟ ܙܕܝܩܘܬܝ، ܘܒܬ ܙܡܪܢ ܠܫܡܐ ܕܡܪܝܐ ܥܠܝܐ. ܐܡܝܢ. ܐܚܘܢܘ̈ܬܝ ܘܚܬܘ̈ܬܝ، ܚܘܬܡܐ، ܡܟܦܚ ܪܫܢ ܩܡ ܡܠܟܐ ܕܡܠܟ̈ܐ، ܘܡܪܡܚ ܐܝܕܬܢ ܠܫܡܝܐ ܘܐܡܪܚ: ܐܠܗܢ ܛܒܐ ܝܘܬ ܘܡܠܝܐ ܡܢ ܪ̈ܚܡܐ، ܐܠܗܢ ܛܒܐ ܝܘܬ ܘܡܠܝܐ ܡܢ ܪ̈ܚܡܐ. ܝܐ ܡܠܟܐ ܕܡܠܟ̈ܐ، ܝܐ ܡܪܢ ܝܫܘܥ ܡܫܝܚܐ، ܫܟܘܪܐ ܝܘܢ ܠܫܡܘܟ. ܗܪ ܗܕܟ ܝܐ ܡܪܝܐ ܐܠܗܐ، ܒܫܡܐ ܕܟܠܢ ܦܪܦܘܠܐ ܝܘܢ ܒܝܘܟ، ܒܫܡܐ ܕܡܪܢ ܝܫܘܥ ܡܫܝܚܐ ܒܛܠܒܐ ܝܘܢ ܡܢܘܟ، ܦܩܕܬ ܐܘܪܐ ܕܓܘ ܠܒܘ̈ܬܢ، ܫܠܓܬ ܠܟܠ ܦܨܠܐ ܕܫܗܘܬ ܘܚܛܝܬܐ ܡܢ ܓܘ ܠܒܘ̈ܬܢ، ܡܢ ܓܘ ܚܝܠܢ، ܡܢ ܓܘ ܚܝܠܢ، ܡܢ ܓܘ ܥܝܢܬܢ. ܐܢܬ ܒܪܝ ܒܝܢ ܠܒܘ̈ܬܐ ܚܕܬܐ، ܕܟܝ̈ܐ، ܦܘܫ ܡܠܟܐ ܓܘ ܚܝܢ. ܐܢܬ ܡܓܘܓ ܚܝܘܬܢ ܐܝܟ ܕܒܣܡܐ ܠܘܟ، ܝܐ ܡܪܐ ܛܒܐ. ܝܐ ܡܪܢ ܝܫܘܥ ܡܫܝܚܐ، ܗܝܪܢ، ܢܛܪܢ، ܕܡܨܚ ܢܛܪܚ ܦܘܩܕܢܘܟ، ܗܘܚ ܡܫܬܡܥܢ̈ܐ ܠܗܡܙܡܢܘܟ. ܝܐ ܡܠܟܐ ܕܡܠܟ̈ܐ، ܢܛܪ ܠܥܕܬܢ، ܠܐܘܡܬܢ، ܠܒܢܘܢ̈ܢ، ܒܢܬܢ، ܡܪܚܩ ܠܒܢܘܢ̈ܢ، ܒܢܬܢ ܘܐܘܡܬܢ ܡܢ ܟܠ ܦܨܠܐ ܕܫܗܘܬ. ܐܢܬ ܦܬܘܚ ܠܗܘܢ ܥܝܢ̈ܐ ܕܠܒܘ̈ܬܢ، ܡܕܥ ܠܢ ܫܪܪܐ ܕܪܚܩܢܚ ܡܢ ܫܗܘܬ ܕܥܠܡܐ ܘܩܪܒܢܚ ܠܟܣܠܘܟ. ܐܡܝܢ. ܐܚܘܢܘ̈ܬܝ ܘܚܬܘ̈ܬܝ ܡܘܚܒ̈ܐ ܕܡܪܢ، ܡܨܠܝܡܘܢ ܒܘܬ ܕܝܢ، ܐܚܢܢ ܪ̈ܓܘܬܐ ܒܛܝܠ̈ܐ ܙܒܘܢ̈ܐ ܘܚܛܝ̈ܐ، ܘܐܠܗܐ ܡܫܚܠܦ ܠܚܝ̈ܐ ܕܟܠܢ. ܐܡܝܢ.